መርሐባ ብኩም ሰኒ ማስያም ሓይሳም ወሓይሳት መተቅብለትና ሰላመት ቀድም። እግል እለ ሰዓት ለልዳላ አክባር ቀበት ዐድ ወካርጅ እንዴ ጸበጥኩ ማጽኩም ህሌኮ። ሰልፍ አርእስ አክባር። እት አቅሊም ጋሽ በርካ እት መንገፎ ነብረ አዳም ወንዋይ ለረከዘ መሕበር ጎማት ሰከለ። ፈርዕ ውዛረት ዓፍየት አቅሊም ዐንሰበ መውጡመት ወግሩዝ እግል አንቀሶት ገብእ ለሀለ ጅህድ ፍገሪት ትረከብ ምኑ። ዕለብ 25 ሰነት መትአንባት ህግየ ብሊነት ክርን ገቢል ኤርትርያ እት መዲነት ከረን ትዘከረ። ሩስያ ወሱርያ እት ዮም 2 ኦገስት ናይ ሕበር መትላማት ዐስከርየት ወደያ። እት ቱርክያ ቅያስ አዝመት እቅትሳድ እት ትትኬለም ትመጽእ ህሌት። እት ዮም 2 ኦገስት እት መራት ቪክቶርያ ዩጋንዳ ብቆት ተውሪቅ ጀልበት ሳደፈት። ተፋሲል አክባር። መክተብ ከደማት መንጠቀት ራቀቦት ፈርዕ ውዛረት ሐርስ እቅሊም ጋሽ በርካ፣ ምስል ናይ ሽቁል ሰብ ሽርከት እብ መትዓዋን ለነዘመዩ መሕበር ጎማት መንገፎ ነብር አዳም ወንዋይ እት ዮም 27 ወ28 ጁላይ እት ስነይ ገብአ። መስኡል ውሕደት ራቀቦት ርዝቅ ብቅል አሰይድ አብርሃሌ ሀይለሚካኤል እተ ለሀበየ ሐብሬ፣ ለምን ሙዴርያት ገሉጅ ሃይኮተ ስነይ ወፎርቶ ሳዋ ለትፋገረው 65 አንፋር ወናይ ሽቁል ሰብ ሽርከት ለሻረከው እቱ መሕበር ጎማት፣ እት መንገፎ ነብረ አዳም ወንዋይ አግቡይ ራቀቦት ነብረ፣ ነብረ እግል ኢልክሰሕ እግል ልግበእ ለቡ መትደጋግ፣ አስባብ ወአሻይር እብ ነብረ ለመጽእ ሕማማት፣ ክምሰልሁመ አግቡይ ነዳፈት ወሕፍዘት ክምሰል ሸምል ሸርሐ። መስኡል ውሕደት ራቀቦት ርዝቅ ንዋይ እቅሊም ጋሽ በርካ ሰይድ ሰዕረ አብርሃም እብ ተረቱ፣ መንገፎ ነብረ እግል አከዶት ለንትነፈዕ እቡ መትሻቂ እብ ነዳፈት እግል ልትጸበጥ፣ ሐሊብ እንደ ፈልሐ እት መዓል እግል ልውዓል፣ እንደ ሐመ ከለትሐረደ ንዋይ ህዬ ስጋሁ እግል ልትበላዕ ክም አለቡ መሓደራት ዋስዕ ተሀየበት። እት ደንጎባ ሙዲር ሙዴርየት ስነይ አሰይድ ስዩም ገብረየሱስ፣ አንፋር ውዛረት ሐርስ ወናይ ሽቁል ሰብ ሽርከት አግዳ እግለ በርናምጅ እት ፍዕል ለተርጅሞ ምንማቶም፣ እብ በኖም ለሰርጉሉ ወራታት ራቀቦት ፍገሪት እግል ልትረከብ ምኑ ሰበት ኢቀድር፣ ተእሂል ለነስአው እት ወቀሎት ፈሀም ወፈዛዐት መትነፈዖት ሸዐብ እብ መትሐሳር ዛይድ እግል ልክደሞ አትፋቀደ። ምሻርከት እብ ተረቶም፣ እብ ሰበብ ነብረ ለመጽእ ሕማማት ወብዕድ ለለዐዴ ሕማማት እግል ልትከረዕ እተ ለገብእ ጅህድ ናይ ራቀቦት አብሳር እግል ልትአታቴ ትፋነው። ፈርዕ ውዛረት ዓፍየት እቅሊም ዐንሰበ፣ ሞት እማት ወአግሩዝ እግል አንቀሶት ገብእ ለሀለ ጅህድ ፍገሪት ሰኔት ትትረከብ ምኑ ክምሰል ህሌት፣ ምን ዮም 26 አስክ 29 ኦገስት እተ ለወደዩ ጌማም ሸርሐ። ሜዲካል ዳይሬክተር ዶክተር ሄኖክ ጸሃየ እተ ለሀበዩ ሸርሕ፣ ፈሀም ሙጅተማዕ እት መትነፈዖት ሕክምና እብ ዓመት፣ እት አህምየት መታከይ ዐመሲ እብ ፍንቱይ አትሓያስ ሰበት ገብአ፣ እት አብያት ለልትፈረጀ እማት ዕልበን ክምሰል ነቅሰ ወደሐ። ሓለት መላርየት እባ ከሰስ ህዬኒ፣ ደዓም 3 ምን አልፍ ለዐለት ቅያስ ገሽለት እት 1.1 ምን አልፍ ክሪት ምንመ ህሌት፣ ምስል ሐረከት ሸዐብ ወሒን ከረም ለለአትሀምል ክምሰል ኢኮን ለሐበረ ዶክተር ሄኖክ፣ ሸዐብ መትደጋግ እግል ሊዴ አትፋዝዖት እንቡት ክምሰል ሀለ፣ ሕማም ቲቢ እግል ራቀቦትመ ሐማይም እግል ፈረጎት ወዓለጆት እብ መትሰባል ልትከደም ክምሰል ሀለ አትአመረ። ምሻርከት እብ ተረቶም፣ ምስል ሙጅተማዕ ለናስብ አህዳፍ ዓፍየት እግል ሊዚድ፣ በርናምጅ ዓፍየት ወሊድ እብ ዋጅብ እግል ልትሸቀ ቱ፣ ክምሰልሁመ እት መትነፈዖት አድውየት ለሀላ ፈሀም እግል ወቀሎት፣ ምስል ሽቁል ሰብ ሽርከት እንደ ትመቃረሕከ ምስዳር እግል ትትነሰእ ለልብል አራእ ቀደመው። እተ ጌማም ለሻርከው ሰብ ምህነት እግል ኤሪና እተ ለሀበው ረአይ፣ በርናምጅ ራቀቦት ለለዐዴ ወለኢለዐዴ ሕማማት ክምሰልሁመ ዓፍየት ማርዒት እም ወግርዝ እግል ልትሰርገል መትነፈዖት እት ለትበነ መአሰሳት ዓፍየት እግል ወቀሎት እት ፈዛዐት ለረከዘ ወራታት መትሐሳር እግል ልትሀየቡ ትፋነው። እት እቅሊም ዐንሰበ እብ ዓመት 37 መአሰሳት ዓፍየት እግል ሸዐብ ክድመት ለሀይብ። ዕልብ 25 ሰነት መትአንባት ከደማት ህግየ ብሊን እት ክርን ገቢል ኤርትርያ እት ዮም 30 ጁላይ እት መዲነት ከረን ትሰርገለ። እተ መናሰበት እግል እዳረት እቅሊም ዐንሰበ እንደ ወከለ ከሊመት ለአስመዐ ሙዲር ዓም ቅስም ስያሐት አሰይድ ሰሊም ዐሊ፣ እሕትፋል ዮቤል ፍዲ በርናምጅ ህግየ ብሊን እት መዲነት ከረን እግል ልግበእ ምን ቀረረ፣ እግለ አቅሊም ሕሽመት ክምሰልቱ ዲብ ሸርሕ፣ ክርን ገቢል እብ ኩሉ ሀገጊት ዐድነ በርናምጅ ጠለቆተ፣ ተአምርተ ናይለ ሕኩመት ኤርትርያ ለትሳዌት መሻረከት መዋጥኒን እት ኩሉ ወጠንያይ በርናምጅ እግል አከዶት ወአደቀቦት ለትወድዩ ጅህድ ክምሰልቱ ወደሐ። በርናምጅ ራድዮ ብሊን እት አትፋዝዖት፣ ሐበሮት፣ አድረሶት ወአትፋግዖት ሙጅተማዕ እብ ዓመት፣ እት ሕፍዘት ህግያ ወዓዳት ህዬ እብ ፍንቱይ ዶሩ እብ ቀሎ-ቀሎ ክምሰል ኢልትረአ ዲብ ሸርሕ ህዬ፣ መሻረከት ሙጅተማዕ እግል ቲዚድ ትላካ። መስኡል በርናምጅ ህግያ ብሊነ ሱሕፊ እዮብ ተስፋዮሃንስ እግል ሄራር 25 ሰነት እበ ከስስ እተ ሀበዩ ተውዴሕ፣ እት ሕዱዳት አምዔላት እብ 10 ሳዐት ለአንበታ እርሳል፣ እትሊ ወክድ እሊ እት 13 ሳዐት እት ሳምን ክምሰል ዜዳ ዲብ ሸርሕ፣ ምን ወቅት እት ወቅት ልትረአ ለሀላ ሄራር ሄኒ ፈድል መሻረከት መተንስየት ሰበት ቱ፣ እግል ዐቦት ናይለ በርናምጅ ዶር እግል ለአግደው ክሎም ሐምዴሁ ቀደማ። እት ውዛረት እዕላም ሙዲር ዓም ቅስም ራድዮ አሰይድ ግርማይ በርሄ እተ አስመዐያ ከሊመት መድብኢ፣ አህምየት ናይለ እሕትፋል እት ሸርሕ አደቀቦት ክርን ገቢል አደቀቦት ሙጅተማዕ ምን ገብአ፣ ምን ዓኢላት ለልትአነብት መሻረከት ዝያድ እግል ትትከደመ ለአትፋቀዳ። እተ እብ በርናምጅ አምር ዓም ፍንገ መተንስየት ወበርናምጅ ዓዳት እቡ ጋምል ለዐለ እሕትፋል፣ እግል ላተ ጅግራ ለተዓወተው እብ ዓመት ሄኒ እግል መሻረከት በርናምጅ ህግያ ብሊን ወብዕዳም ጀዋእዝ ተሀየበ። ኸበር እስትሽሃድ። ነፈር መክተብ መመርከዚ ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት ገዲም ሙናድል ዮናስ ደበሳይ ህዳድ፣ እበ ሳደፈ አመት አለቡ ሕማም እት ዮም 2 ኦጎስት እት 81 ዕምሩ አስተሽሀዳ። እት ወርሕ ፌብራይር ሰነት 1975 እት ቅዋት ሸዕብያ ተሕሪር ኤረትርያ ለተሓበረ ሙናድል ዮናስ ደበሳይ፣ ቀደም ሕርየት እት ጄሽ ቅታል ወአቅሳም ተንዚም፣ ሐቆ ሕርየት ሄኒ እት ለትፈናተ አጅህዘት ሕኩመት ወጀብሀት፣ እብ ለትፈናተ መስኡልያት እግል ሸዕቡ ወወጠኑ እብ መትሰባል ለከድመ ምሒርባይ ቱ። ገዲም ሙናድል ዮናስ ደበሳይ በዐል ፈራዕ ቱ። ዓደት ቀብሩ ህዬ ዮም 3 ኦጎስት አድሐ እት መቃብር ምሒርበት አስመረ ተመት። መክተብ መርከዚ ሽኡን እቅትሳድ ጀብሀት ሸዕብየት እግል ዲሞቅራጥየት ወዐዳለት፣ ገዲም ሙናድል ዮናስ ደበሳይ ህዳድ ለትሰመዐዩ ሐዘን ዲብ ሸርሕ፣ እት ዓኢለቱ፣ መልህያም እት ንዳል ወመሻቂቱ ኤማን ወሰብር ለሀበኩም ልብል። ሐይሳም መተቅብለትና ሐቆላ መትዓደየት ዲብ አክባር ካርጅ እግል ንትዓዴ። መርሐባ ብኩም። ሩስያ ወሱርያ እት ዮም 2 ኦገስት ናይ ሕበር መትላማድ ቅዋት ጀው ክምሰል ወደያ አትአመረያ። ለእት አራዲ ሱርያ ለገብአ መትላማድ ጣኢራት ሐርብ፣ ሄሊኮፕተራት ወዘመናይ አስለሕ ክምሰል ሸምል ቃደት ጄሽ ናይ ክልኢተን ለድወል ሐበረው። ለመትላማድ አተላላይ ናይለ እት ሱርያ እርሃብ እግል ጋብሆት ወድያሁ ለጸንሐ ናይ ሕበር ወራታት ዐስከርየት ክምሰልቱ ትሸርሐ። ሩስያ ወሱርያ እት አወላይ ሳምን ናይለ ሐልፈ ወርሕመ ሕድ ለሸብህ መትላማድ ዋድያት ክምሰል ዐለያ ልትዘከር። ሩስያ እብ ምራድ ሕኩመት ሱርያ ምን ሰነት 2015 እት ዐድ መትአታታይ ዐስከርየት ትወዴ ክምሰል ጸንሐት ልትአመር። እት ቱርክያ ቅያስ አዝበት እቅትሳድ ሰነት 2023 ምስል ናይ ደዓም ትትረአ ዲብ ህሌት፣ እብ ሐድ 10 ምእታይት ክምሰል ዜደት ተቃሪር ሐበረው። እብ አሳስ ለተቅሪር፣ እት ሰነት 2022 ሐድ 38 ምእታይት ለዐለት ቅያስ አዝመት እቅትሳድ፣ እትለ ሰነት እለ እት ዝያድ 48 ምእታይት ክምሰል ዜደት ተአመረ። እለ ዛህረት እቅትሳድ እተ ሸዐብ ለዐድ ጨቅጥ ድቁብ ትከልቅ ክምሰል ህሌት፣ ምኤምረት ናይለ እቅትሳድ ሐበረው። ሕኩመት ቱርክያ ለመሻክል እግል ተአርሄ ትነስኡ ለዐለት ወሱክ ርብሕ ክምሰል ላልትሐዘ ፍገሪት ክምሰል ኢትረከበት ምኑ ቱ ለልትሸረሕ። እት ቱርክያ ሌጠ እንዴ ኢገብእ፣ እት ብዝሓት ድወል ኤውሮጳ ወአስያመ ድቁብ መሻክል እቅትሳድ ክሉቅ ክምሰል ሀለ ተቃሪር ለአፍህሞ። ሸፍ ዩክሬን ወመሻክል ጀው ምን አግደ አስባብ ናይለ ዛህረት ክምሰልቶምመ ልትአመር። እት ዮም 2 ኦጎስት እት መራት ቪክቶርያ ኡጋንዳ እበ ለሳደፈት ብቆት ተዊቅ ጀልበት ብሑዱ 20 ነፈር ክምሰል ሞተው ትሸርሐ። ዔማት አክባር እግል ሰብ መዝ ናይለ ዐድ እንዳ ዘክረያ እተ ለቀደመዮ ተቅሪር፣ ብዝሓም ብዕዳም ምክራያም ድሊት ሰበት ይህሌት፣ ዕልብ ማይታም ምን እሊ ለትዘከረ እግል ሊዚድ ክምሰል ቀድር ወግም ሀበው። አስባብ ናይለ ብቆት ብዝሐ ሙሳፍሪን ወኪት ሓለት ጀው ክምሰልቱ ልትሸረሕ ሀላ። እት ኡጋንዳ ተዊቅ ጅላብ እብ ትሉሉይ ክምሰል ልትረአ ለሸርሐው ተቃሪር፣ እት ሰነት 2018 እበ ለሳደፈት ሕድ ለሸብህ ብቆት 32 ነፈር ክምሰል ሞተው ልትዘከር። ታንዛንያ፣ ኬንያ ወዩጋንዳ ለልትካፈላሁ ዝያድ 70,000 ኪሎ ሜትር ሙረበዕ ፊሒን አለቡ መራት ቪክቶርያ አግደ ኸጥ መዋሰላት ናይለ መንጠቀት ክምሰልቱ ልትሐበር። ከግድም ሐይሳም ወሐይሳት መተቅብለትና እግል ለሰዓት ለልዳለ አክባር ዲብለ ታምም ሀላ። ርእስ አክባር እንደ ቀረእኮ እግል እሳርሕ። እት እቅሊም ጋሽ በርከ እት መንገፎ ነብረ ወአዳም ንዋይ ለረከዘ መሕበር ጎማት ሰርገላ። ፈርዕ ውዛረት ዓፍየት እቅሊም ዐንሰበ ሞት እማት ወአግሩዝ እግል አንቀሶት ገብእ ለሀላ ጅህድ ፍገሪት ትረከበት ምኖም። እሕትፋል ዕልብ 25 ሰነት መትአንባት ህግየ ብሊን እት ክርን ገቢል ኤርትርያ እት መዲነት ከረን ትዘከረ። ሩስያ ወሱርያ እት ዮም 2 ኦገስት ናይ ሕበር መትላማድ ዐስከርየት ወደያ። እት ቱርክያ ቅያስ አዝመት እቅትሳድ እት ትትኬለም ትመጽእ ህሌት። እት ዮም 2 ኦገስት እት መራት ቪክቶርያ ኡጋንዳ ብቆት ተውሂብ ጀልበት ሳደፈት። ደሐን መዮ።